ମନମୋହନ, ହେ ବାପ ମଧୁସୂଦନ, ହେ ରାଜା ମଧୁସୂଦନ, ମାଇଁ ବୋଲି କେନ୍ତା ନାଇଁ ଭାବ ଗୋ, ନେଉଛ ମୋର ମାନ। ମାଇଁ ବୋଲି କେନ୍ତା ନାଇଁ ଭାବ ଗୋ, ନେଉଛ ମୋର ମାନ। ମାମୁଁ ଗୋ, ମନମୋହନ, ବାପ ମଧୁସୂଦନ, ହେ ରାଜା ମଧୁସୂଦନ। ମନମୋହନ, ବାପ ମଧୁସୂଦନ, ହେ ରାଜା ମଧୁସୂଦନ। ବାବୁ ଗୋ। ହଁ। ଆରେ ମାଇଁ ବୋଲି କେନ୍ତା ନାଇଁ ଭାବ ଗୋ, ନେଉଛ ମୋର ମାନ। ମାଇଁ ବୋଲି କେନ୍ତା ନାଇଁ ଭାବ ଗୋ, ନେଉଛ ମୋର ମାନ। 10,000 ଗୁଟେ ଚୁଆଁ ପଡ଼ିଲା, ଚାରିଟା ଚୁଆଁ କାଁ ହେଲା, ପାଏନ୍ ପିଏଇ ନି ପାରଲେ, ହେ କଥା ପ୍ରଶ୍ନ ତେ ପଚରେଇ ନା, ହେଟା ଦେଖା ହେଇছে। ଆଗୋ ମାଇଁ। କୁହ ଗୋ ବାବୁ। ତ ଦଶରଥ ରାଜା ଚାରିଟା ଚୁଆଁ ଖୋଲିଥିଲେ। ହଁ, ହଁ। ହଁ? ହ୍ୟାଣ୍ଡରାଇଟିଂ ନାଇଁ ବାରି ହେବାର। ଦଶରଥ ରାଜା ଚାରିଟା ଚୁଆଁ ଖୋଲିଥିଲେ ଯେ କାଁ ହେଲା ଯେ ପାଏନ୍ ପୁରାଲେ କି ନାଇଁ ପୁରେଇ ପାରଲେ? ନାଇଁ ପୁରେଇ ପାରଲେ। ଇଟା କଥା। ଆଉ ଗୁଟେ ଚୁଆଁରେ ପାଏନ୍ ପୁରେଇ ପାରବେ? ହଁ। ଇଟା ତ କଥା। ପ୍ରଶ୍ନ ତ ଉଲ୍ଟିଆ ଲେଖୁଛ କହେ। ଆଜ୍ଞା, ଦଶରଥ ରାଜା ଚାରିଟା ଚୁଆଁକେ ପୁରେଇ ପାରୁଥିଲେ, ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନକେ ପ୍ରତିପୋଷଣ କରି ପାରୁଥିଲେ, କିନ୍ତୁ ଗୁଟେ ଚୁଆଁ ଦଶରଥ ରାଜା ଚାରି ଭାଇ ପୁରେଇ ନି ପାରଲେ, ମଲା ବେଲକେ ତାର ମୁହଁ ଦେଖି ନି ପାରଲେ। ପ୍ରଶ୍ନ ହେନ୍ତା ଲେଖବ ଯେ ଆନ୍ସର ଦେଇ ହେବା। ପ୍ରଶ୍ନ କରୁଛ ଉଲ୍ଟିଆ। ଏନ୍ତା ଉଲ୍ଟିଆ ପ୍ରଶ୍ନ ଦୁଇ ଚାରିଟା କରି କରି ହେଟା ପଢ଼ି ହେବାର୍ ନାଇଁ, ବୁଝି ହେବାର୍ ନାଇଁ। କହିଦିଅ, କହିଦିଅ, ବୁଝେଇ ଦିଅ। ଯେ କେନ୍ତା ହେଇଛେ କାଁ? କେନ୍ତା ହେଇଛେ ଗୋ ବାବୁ? ଆଗୋ କୌଶଲ୍ୟା କୈକେୟୀ ସୁମିତ୍ରା ଯେ ପୁଣି ଗୋ ଆର ଚାରି ଭାଇକୁ ଯେ ଜନ୍ମ କଲେ। ଆଗୋ ସେହି କାଳେ ପୁଣି ଗୋ ସେହି ଦଶରଥ ଆଗୋ ଚାରି ଚୁଆଁ ଭାବୁଥିଲେ ଗୋ ସଜନୀ, ସେ ଚୁଆଁକେ ପୁରାଇଲେ। ଆଗୋ ମୋର ଧନ। କୁହ ଗୋ ବାବୁ। ଜଣେକର ଯଦି ଚାରିଟା ପିଲା ହେଇଥିବା, ଇ କଲି ଯୁଗେ ବି ଆନନ୍ଦରେ ତାହାକେ ପ୍ରତିପୋଷଣ କରି ପାରୁଛନ୍ କମେଇ ଧମେଇ କରି। ହେଲେ ସେ ମା ବାପା ଯଦି ବୁଢ଼ା ବୁଢ଼ୀ ହେଇଯିବେ ଗୁଟେ ଚୁଆଁ, ସେ ଚାରି ଭାଇ ବୁଢ଼ା ବୁଢ଼ୀ କାଲେ ଠିକ୍ ଟିକେ ଦେଇ ନି ପାରବା। ଦେଇ ପାରୁଛନ୍? ହେଲେ ଚାରିଟା ପିଲାକେ କେଡ଼େ ସୁନ୍ଦର ଭାବେ କାହାକେ ମାଷ୍ଟର ଚାକିରି କରାବେ, କାହାକେ କଲେକ୍ଟର ବନାବେ, କିଏ ରାଜନୀତି କରବା, କିଏ ଯେ ମଦୁଆ ହେବା। ଇ ଚାରି ଭାଇ ବୁଢ଼ା ବୁଢ଼ୀ ଯେତେବେଲେ ମରି ଯାଉଥିଲେ, ପାଶେ ନେଇ ଥାନ୍। ସେନ୍ତା ଚାରିଟା ପୁଅ ଝି ରାମଚନ୍ଦ୍ର ଭଗବାନ ଚାରି ଭାଇକେ ପ୍ରତିପାଳନ କରୁଥିଲେ ଆଜ୍ଞା ଦଶରଥ। କିନ୍ତୁ ମଲା ବେଲେ ପାଏନ୍ ଟିକେ ବି ପୁଅ ମାନଙ୍କରଟା ଦଶରଥ ନି ପାଇ ପାରଲେ। ବାବୁ ଗୋ, ହଁ। ପଚର ହେଲା କି ଯେ? ହଁ। ତାଙ୍କୁ ପଚର। ନାଇଁ, ମୁଇଁ ନି ପଚରେ ନ, ହେଟା ଆପେ ବୁଝବେ। ଏ ନାନୀ, ତାହେଲେ ଯେତକି ଜଲଦି ପାରୁଛୁ ତମର ଘରକେ ପଳ ବଲ। ଆଗୋ ବାବୁ। ହଁ। ସମୟ ତ ଗଲାନ ଗୋ, ଜଲଦି ପଲନ ପିଲା। ମୁଇଁ? ମୋର ଦାଦା ଆସୁଥିବା ନ। ପାଖେ ନଲକୂଆ ଅଛେ, ପାନ୍ ମାରି ମାରି ପିଉଥିମି ଆର୍ ତମର ଘରୁ ଯାଏ ନାଇଁ। ହଏ, ବାନ୍ଧି ଦେଇଛ, ମନା କରିଛ। ବିଲକୁଲ ନି ଯା। ତୁମେ ନାଇଁ ଖୋଲିଲେ ବିଲକୁଲ ନି ଯା। ଏ ବହୁ, କେନ୍ତା କରମା ଲୋ? ନନୀ ଲୋ। ବାବା। କଥାଟେ କହେବା ମତେ ଖୁଲି ଗୋ ମୋର ବନମାଲି। କଥାଟେ, କଥାଟେ କହେବା ମତେ ଖୁଲି। କଥାଟେ କହେବା ମତେ ଖୁଲି ଗୋ ମୋର ବନମାଲି। କଥାଟେ, କଥାଟେ କହେବା ମତେ ଖୁଲି। କଥାଟେ କହେବା ମତେ ଖୁଲି ଗୋ ମୋର ବନମାଲି। କଥାଟେ, କଥାଟେ କହେବା ମତେ ଖୁଲି। ନନୀ ଲୋ, କାଁ ହେଇଛି ଜାନିଛ? ଆର୍ ଛପନ କୋଟି ଜୀବକୁ ଗଠନ କରିଲ ବାବୁ, ଗଠନ କଲ। 52 ଭଣ୍ଡାର କିମ୍ପା ତୁମେ ତ କଲ, 52 ଭଣ୍ଡାର ତୁମେ କେମନ୍ତ କଲ? 56 କୋଟି ଜୀବକୁ ସୃଷ୍ଟି ତ କଲ ବାବୁ ଗୋ, ସୃଷ୍ଟି ତ କଲ। 52 ଭଣ୍ଡାର ବାବୁ କେମନ୍ତ କଲ, ବାବୁ କେମନ୍ତ କଲ? ଆଗୋ ମାମୁଁ, ମାମୁଁ ଗୋ, ଇ କଥା ଯଦି କହିଦେବେ, ତାହେଲେ ପ୍ରକୃତରେ ଇହାଦେ ସମ୍ପୂର୍ଣ୍ଣ କୃଷ୍ଣ ଭଗବାନ ବୋଲି ପୁରା ଶରଣ ନେଇଯିବେ। ଭଗବାନ ନାଇଁ ଲୋ, ମୋର ଭଞ୍ଜା ବୋଲି ଜାନବି ବଲ। ଆର୍ କୃଷ୍ଣଚନ୍ଦ୍ର ଭଞ୍ଜା ବୋଲି। କାଣା? ପିଲା। ତମର ସାଙ୍ଗେ ଆମେ କଥା ନାଇଁ ଲାଗବା। ହଁ, ହଁ, କହ ଗୋ, କହ। ବାବୁ ଗୋ। କହ। 56 କୋଟି ଜୀବ ତ ସୃଷ୍ଟି କରିଦେଲ। ହଁ। 56 କୋଟି ଜୀବର ଲାଗି ଖାଦ୍ୟ ଭଣ୍ଡାରଟା 52 ଭଣ୍ଡାର ହେଇଗଲେ ହେଇଯିବା? ଯେ 4 କୋଟି ଜୀବ କାହିଁ ଯିବେ ଗୋ ପିଲା, ଭୋକେ ନାଇଁ? 4 କୋଟି ଜୀବ ଯାକ ଏମାନେ କାଣା ଖାଇବେ? କାଣା ଖାଇବେ? କେନ୍ତା କରି ତାଙ୍କର ପ୍ରତିପୋଷଣ ହେଇପାରବା? ସଖା। ଖାଲି ସୃଷ୍ଟି କଲେ ହେଇଯିବା? ହଏ। ଖାଲି ଜନ୍ମ ଦେଇଦେଲେ ହେଇଯିବା? ହଁ। ତାଙ୍କର ପ୍ରତିପୋଷଣ କିଏ କରବା? ତ 52 କୋଟି ଭଣ୍ଡାରକେ 56 କୋଟି ଜୀବ। ହଏ। 4 କୋଟି ଜୀବ ଅଧିକା ହେଇଗଲେ। ହଏ, ହଏ। ଏମାନଙ୍କୁ ପ୍ରତିପୋଷଣ କିଏ କରବା? କିଏ କରବା? ଇଟା ତ କଥା। ଏ ଗୋ ବାବୁ। ସଖା, ତ ବ୍ରହ୍ମା, ଇନ୍ଦ୍ର, ବୃହସ୍ପତି, ବିଷ୍ଣୁ ଦିନେ ତାରାତାରିଣୀ ଜନ୍ମ କେନ୍ତା କରି ହେଲେ ତ? ହଁ। ବ୍ରହ୍ମା, ଇନ୍ଦ୍ର, ବୃହସ୍ପତି ଚିନ୍ତା କଲେ। ହଁ। ଯେ କାଁ ବୋଲି ଚିନ୍ତା କରୁଛନ୍? କାଁ ବୋଲି? ତ 52 କୋଟି ଭଣ୍ଡାରକେ 56 କୋଟି ଜୀବ, କେନ୍ତା କରି ପ୍ରତିପୋଷଣ ହେବେ? ଯେ ଯମରାଜା କାଁ ବୋଲୁଛେ? ଆଗୋ ପ୍ରତିଦିନ କୋଟିଏ ଜୀବ ମରିବ ଗୋ। ଆର୍ ଯମର ଭାଗେ ମାଇ ଗୋ ସବୁ ପଡ଼ିବ। ଆଗୋ ମୋର ଧନ, ଆଗୋ ପ୍ରତିଦିନ କୋଟେ ଜୀବ ମରିବ ଗୋ। ଯମର ଭାଗେ ମାଇ ଗୋ ତାହା ପଡ଼ିବ। ନର୍କ କୁଣ୍ଡେ ଦେବା, ନର୍କ କୁଣ୍ଡେ ଯମ ଭୋଗିବା କଷଣ। ନର୍କ କୁଣ୍ଡେ ଯମ ଦେବା ଗୋ କଷଣ। ସଖା, ପ୍ରତ୍ୟେକ ଦିନ 1 କୋଟି ଜୀବ ମରୁଛନ୍ ଆର୍ ସେ ଜୀବକେ ସବ୍ ଯମରାଜା ନଉଛେ। ତ 1 କୋଟି ଜୀବ ଉଣା ହେଇଗଲେ। ହଁ, ହଁ। ଆରେ କୋଟିଏ ଜୀବ ତମକେ ଦେମି ବୁଝାଇ ଗୋ, ରସବତୀ ଗୋ ଜେମା ଦେଇ। ତ ପ୍ରତ୍ୟେକ ଦିନ 1 କୋଟି ଜୀବ ମରୁଛନ୍, ତାହା ଯମରାଜାର ଭାଗେ ପଡୁଛନ୍। ହଏ, ହଏ। ତ ଆର୍ 3 କୋଟି ଜୀବ ରହେଲେ। ହଁ, ହଁ। ଆଗୋ ପ୍ରତିଦିନ ଜର ବେମାର ଗୋ ହେବେ କଲି ଯୁଗର ନର। ନାଇଁ ଖାଇ ନାଇଁ ପିଇ ଗୋ ଉପାସେ ରହିବେ। ଆଗୋ ଅଶ୍ବିନୀ କୁମାର ଭାଗ ଗଣ୍ଡେ ବଇଁ ଗୋ, ରସବତୀ ଗୋ ଜେମା ଦେଇ। ସଖା, ତ ପ୍ରତ୍ୟେକ ଦିନ ଜନ୍ ବେମାର ହେଇକରି ଗୋଟେ କୋଟି ଜୀବ ଉପାସରେ ରହିଯାଉଛନ୍। ହଁ ଗୋ ବାବୁ। ସେ ଭାଗଟା ଅଶ୍ବିନୀ କୁମାର ନେବେ। ହଏ, ହଏ। ଯୁଡ଼େ ଭାଗ ପଲେଇଗଲା। ଦୁଇ ଭାଗ ପଲାଲେ। 2 କୋଟି ଜୀବ ରହିବ। ହଁ। ଯେ ନାରଦ କାଁ ବୋଲୁଛନ୍? କାଁ ବୋଇଲେ? ଆଗୋ ପ୍ରତିଦିନ ନାରଦ ମୁନି ଗୋ କଲି ଲଗାଇ ଦେବ ପୁଣି, କଲି ଲଗାଇ ଦେବ ପୁଣି। ସଖା, ପ୍ରତ୍ୟେକ ଦିନ ନାରଦ ଯାହାର ଘରେ କଲି ଲଗାବା, ତୋର ମାହାଜିକେ ଯଦି ଦୁଇ ଠେଙ୍ଗା ଦେଲୁ ବୋଲେ ତୋତେ ରାନ୍ଧି ବାଢ଼ି କରି ଦେସି ନ। ଦେସି ନ। କେନ୍ତା କରବା ଗୋ? କେବେ ନାଇଁ ପିଟବୁ। ହଏ। କାଁ ବୋଲବା କହ ତ? ଦୁଇ ଠେଙ୍ଗା ପିଟି ଦେଲେ କାଁ ବୋଲବା କହ ତ? ଛାଡ଼ ମଜା ବଇସି ଆମର। କିଏ? ହେ ହାଁଡ଼ିରେ ଚାଉଲ ଲଗେଇଥିବା ବି ଆର୍ ଫିକି ଦେବାର ପଲାବା। ତୁଇ ଖା କି ନି ଖା ବୋଲବା। ତ ଏନ୍ତା ପ୍ରକାରରେ ଆଗୋ 1 କୋଟି ଜୀବ ଉପାସ ରଖିବେ। ଆଗୋ ନାରଦ ମୁନି ଯେ ତାନେ ବଇଁ ଗୋ, ରସବତୀ ଗୋ ଜେମା ଦେଇ। ଯମର ଗୁଟେ ଭାଗ, ଅଶ୍ବିନୀ କୁମାର ଗୁଟେ ଭାଗ, ହଁ, ହଁ। ନାରଦର ଗୁଟେ ଭାଗ, ଆର୍ ଗୁଟେ ଭାଗ। 1 କୋଟି ଜୀବ କାହାର ଭାଗେ ପଡ଼ବେ? କାହାର ଭାଗେ ପଡ଼ବେ? ଆଗୋ ପ୍ରତିଦିନେ ଭକତି ଭାବ ଗୋ ଯେ କରିବ, ଯେ କରିବ ତା ବିଷ୍ଣୁ ନେବ। ଭକ୍ତି ଭାବ କଲେ ଗୋ ବୈକୁଣ୍ଠ ଲଭିବ। ଆର୍ ବୈକୁଣ୍ଠ ପୁରରେ ବସିବ ଯାଇ ଗୋ, ରସବତୀ ଗୋ ଜେମା ଦେଇ। ତ ପ୍ରତ୍ୟେକ ଦିନ କିଏ କାଳୀ ପୂଜା କରୁଛେ, କିଏ ଶିବ ପୂଜା କରୁଛେ, କିଏ ବିଷ୍ଣୁ ପୂଜା କରୁଛେ, କିଏ ଗଣେଶ ପୂଜା କରୁଛେ, ଯେତେ ଭାବ ଭକ୍ତିଟା କୋଟିଏ ଜୀବ କରୁଛନ୍, ସବୁ ବୈକୁଣ୍ଠକେ ଭଗବାନ ନେଇଯିବେ। କିଏ ନେବେ? ତ ବିଷ୍ଣୁ ଭଗବାନ ନେବେ। ହେନ୍ତା କାଁ? ସେଥିର୍ ଲାଗି 4 କୋଟି ଜୀବ ଭକ୍ତି ଭାବରେ ଯିବେ, ମରା ହଜାରେ ଯିବେ, ଗାଲି ଲଗାରେ ଯିବେ, ଏନ୍ତା କର ଜର ବେମାର ପଡ଼ବେ ଆର୍ 52 କୋଟି ଜୀବକେ 52 କୋଟି ବଏଲେ ସେମାନେ ନାଇଁ ଖାଏସନ୍। ସମ୍ପୂର୍ଣ୍ଣ କରିବେ। ଆଗୋ ବିଶ୍ୱାସ ଥିଲେ ଗୋ ଧନ, ଦେଖିବ ଗରୁଡ଼ ଗୋ ପୁରାଣ, ଦେଖ ଗରୁଡ଼ ଯେ ପୁରାଣ। ଆଗୋ ଚାଣ୍ଡାଲ ନାଗ ଯେ ଗୀତ ଲେଖଇ ଗୋ, ରସବତୀ ଗୋ ଜେମା ଦେଇ। ସଖା, ତ ଆଜ୍ଞା କାଁ ବୋଲିକରି ପଚରେଇଥିଲେ, ସୀତାର କଥାଟେ କହେବ ବୋଲିଥିଲେ। ଯେ କେନ୍ତା କଥା କହେମା ଜାନିଛ କାଁ? ସଖା, ଲଙ୍କାଗଡ଼ର କଥା ପଚରାମା, ଲଙ୍କାଗଡ଼ର କଥା ପଚରାମା। ଯେ କେନ୍ କଥା ପଚରାମା ଜାନିଛ କାଁ? ଆଗୋ ମୋର୍ ମାଉସୀ। ହଁ ଗୋ ବାବୁ। ଆ ତୁମର ପାସ୍କେ ଟିକେ କହେମି ଯେ କବାଟ ଟିକେ ଖୋଲି ଦିଅ। ନା, ଏଇଟା କାଁଚ ନା? ଆଗୋ, ଆର୍ ମୋର୍ ମା ଯଶୋଦା କହିଛେ ମାଉସୀ। ହଁ, ହଁ, କହ, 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 କହ। ହଏ ଗୋ, ପିଇମି। ହାଏ, ଯେ ନଲକୁଆଁ ତ ଆଜି ମନା କରିଛନ୍ ବା। ଯେ କାଁ କରବ ଗୋ? ମାଉସୀ ହେବୁ ଗୋ ମୋର। ବାବୁ ଗୋ। ମାଉସୀ ଗୋ। ଆଗୋ ବାବୁ, ଯେ ତୋର ବା କାଁ କରିଛେ? ତମକେ ପଚରଉଥିଲା। ଯେ ମୋର୍ କଥା ପଚରାସି। ଆଗୋ ମାଉସୀ।